ܝܘܠܦܢܬܐ ܠܥܒܪܐ، ܒܐܡܪܢ ܠܘܟܘܢ ܡܠܘܐܐ ܕܡܢܝܘܬܐ ܣܕܪܐ ܕܫܝܥܝܐ ܡܛܐ ܠܢܝ ܕܪܣ ܕܝܢ ܕ15. ܐܝܬܠܢܝ ܡܛܝܚ ܗܘܐ موضوع ܕܬܪܝ ܓܘ 2.3، ܡܦܠܚܬܐ ܕܥܡܝܨܘܝܬ̈ܐ ܕܝܠܢܝ̈ܐ. ܫܩܠ ܗܘܐ ܠܢ ܬܠܬܐ ܩܢܘܢ̈ܐ، ܐܝܬ ܗܘܐ ܠܢ ܡܪܒܥܐ ܕܟܘܢܫܐ، ܡܪܒܥܐ ܕܦܘܪܫܢܐ، ܘܟܘܢܫܐ ܒܝܬ ܦܘܪܫܢܐ. ܐܡܝܪܢ ܬܠܬܐ ܩܢܘܢ̈ܐ ܝܢܐ، ܒܚܦܙܚ ܠܗ، ܒܐܬܚ ܠܕܘܪܫܐ ܕܝܗܢ. ܐܡܝܪܢ ܐܢ ܗܘܐ ܠܢ ܡܪܒܥܐ ܕܟܘܢܫܐ، ܝܥܢܝ ܬܪܝ ܣܟ̈ܐ ܐܝܬܠܘܟ ܓܘ ܩܫܬܐ ܘܟܘܢܫܐ ܝܠܗ ܒܝܢܝܗܝ ܡܪܘܒܥܬܐ. ܐܢ ܫܪܬ ܠܗ ܒܐܘܪܚܐ عادي، ܡܚܬ ܗܘܐ ܐܝܐ ܩܫܬܐ ܒܝܬ ܓܢܗ ܕܝܗ، ܘܟܠ ܣܟܐ ܡܢ ܕܩܕܡܝܬܐ ܡܚܬ ܗܘܐ ܠܗ ܒܟܠ ܣܟܐ ܡܢ ܕܬܪܝܢܬܐ. ܒܣ ܐܟܐ ܐܝܬܠܢ ܩܢܘܢ ܕܝܠܢܝܐ، ܐܝܢܝ ܝܠܗ ܩܢܘܢ ܩܕܡܝܐ ܡܦܠܚܚ. ܡܘ ܝܐܡܪ ܩܢܘܢ ܩܕܡܝܐ؟ ܟܡܐ ܣܟ̈ܐ ܐܝܬܠܘܟ ܠܐܟܐ؟ ܐܘܐ ܚܕ ܣܟܐ، ܣܟܐ ܩܕܡܝܐ، ܐܘܐ ܣܟܐ ܬܪܝܢܐ. ܡܘ ܝܐܡܪ ܩܢܘܢ ܡܪܒܥܐ ܐܘ ܡܪܒܥܐ ܕܟܘܢܫܐ؟ ܝܐܡܪ ܡܪܒܥܐ ܕܣܟܐ ܩܕܡܝܐ، ܣܟܐ ܩܕܡܝܐ ܟܠܗ ܒܬ ܥܒܕܬ ܠܗ ܡܪܒܥܐ. ܐܝܬܠܘܟ ܝܬܝܪ ܓܘ ܩܫܬܐ، ܒܨܠܝܐ ܝܬܝܪ. ܚܪܬܐ ܬܪܝ ܓܘ ܩܢܘܢ ܝܠܗ ܒܝܬ ܣܟܐ ܩܕܡܝܐ، ܬܪܝ ܣܡܟܬ، ܒܝܬ ܣܟܐ ܬܪܝܢܐ ܝܠܗ ܐܫܬܐ. ܐܘܐ ܣܟܐ ܐܚܪܝܐ على طول ܝܬܝܪ ܗܘܐ، ܡܪܒܥܐ ܕܣܟܐ ܬܪܝܢܐ ܐܫܬܐ، ܟܠܗ ܒܬ ܥܒܕܬ ܠܗ ܡܪܒܥܬܐ. ܡܘܕܝ ܡܥܢܝܐ ܕܝܢ ܬܪܝ ܣܡܟܬ ܐܣܐ ܬܪܝ؟ ܝܥܢܝ ܬܪܝ ܣܡܟܬ ܒܬܪܝ ܣܡܟܬ. ܐܘ ܐܝܐ ܐܣܐ ܬܪܝ ܒܝܗܒܬ ܠܗ ܚܕ ܓܗܐ ܐܝܬܠܗ ܬܪܝ، ܚܕ ܓܗܐ ܐܝܬܠܗ ܣܡܟܬ. ܬܪܝ ܐܣܐ ܬܪܝ ܝܥܢܝ ܬܪܝ ܒܬܪܝ ܐܪܒܥܐ، ܣܡܟܬ ܦܝܫܐ ܐܣܐ ܬܪܝ ܝܬܝܪ. ܬܪܝ ܒܬܪܝ ܣܡܟܬ ܒܝܬ ܐܫܬܐ، ܕܐܬܚ ܡܚܚ ܠܗ. ܬܪܝ ܒܬܪܝ ܐܪܒܥܐ، ܐܪܒܥܐ ܒܝܬ ܐܫܬܐ 24، ܩܕܡܝܐ ܡܚܚ ܥܒܘܕܐ. ܐܝܬܠܢ ܡܫܚܠܦܢܐ ܓܘ ܬܠܬܢܝ ܝܠܗ ܒܣ ܣܡܟܬ ܝܠܗ ܦܒܨܠܝܐ ܝܬܝܪ. ܐܫܬܐ ܐܣܐ ܬܪܝ ܝܥܢܝ ܐܫܬܐ ܒܝܬ ܐܫܬܐ 36. ܦܠܛ ܠܗ ܐܠܢ ܬܠܬܐ ܣܟ̈ܐ، ܠܝܬ ܕܡܝܐ ܓܘܗ ܣܒܒ ܐܟܐ ܡܫܚܠܦܢܐ لازم ܗܘܐ ܝܬܐ ܥܡ ܐܣܝܬ̈ܐ. ܐܟܐ ܐܝܬܠܝ ܣܡܟܬ ܐܣܐ ܬܪܝ، ܐܟܐ ܣܡܟܬ ܐܣܐ ܚܕ، ܐܟܐ ܠܝܬܠܝ ܣܡܟܬ. إذن ܐܦ ܚܕ ܣܟܐ ܓܘܗ ܠܐ ܝܠܗ ܕܡܝܐ. ܕܐܬܚ ܠسؤال ܕ10. ܐܝܐ ܡܘܕܝ ܝܠܗ؟ ܡܪܒܥܐ ܕܦܘܪܫܢܐ، ܦܘܪܫܢܐ ܝܥܢܝ ܒܨܪ. ܗܘܠܗ ܡܪܒܥܐ ܕܦܘܪܫܢܐ ܩܢܘܢ ܕܝܗ ܡܘܕܝ ܝܐܡܪ؟ ܣܟܐ ܩܕܡܝܐ ܫܒܥܐ ܣܡܟܬ ܝܠܗ. ܡܘ ܦܪܫ ܒܝܢ ܣܟܐ ܘܣܟܐ؟ ܝܢ ܝܬܝܪ ܝܢ ܒܨܪ. ܣܟܐ ܬܪܝܢܐ ܬܪܝ ܨܕܐ ܝܠܗ. ܩܢܘܢ ܡܪܒܥܐ ܕܦܘܪܫܢܐ ܡܘ ܝܐܡܪ؟ ܣܟܐ ܩܕܡܝܐ ܡܪܒܥܐ، ܝܥܢܝ ܫܒܥܐ ܣܡܟܬ ܟܠܗ ܡܪܒܥܬܐ. ܐܝܬܠܘܟ ܒܨܪ ܓܘ ܩܫܬܐ ܦܒܨܠܝܐ ܒܨܪ ܣܟܐ ܬܪܝܢܐ. ܬܪܝ ܓܘ ܩܢܘܢ ܝܠܗ ܒܝܬ ܣܟܐ ܩܕܡܝܐ ܫܒܥܐ ܣܡܟܬ، ܒܝܬ ܣܟܐ ܬܪܝܢܐ ܬܪܝ ܨܕܐ. ܐܟܐ ܣܟܐ ܐܚܪܝܐ على طول ܝܬܝܪ ܗܘܐ، ܡܪܒܥܐ ܕܣܟܐ ܬܪܝܢܐ ܝܥܢܝ ܬܪܝ ܨܕܐ ܟܠܗ ܡܪܒܥܬܐ. ܬܪܝ ܝܗܒܚ ܠܗ ܕܠܐ ܫܒܥܐ، ܦܠܚ ܠܗ ܘܕܠܐ ܣܡܟܬ. ܫܒܥܐ ܐܣܐ ܬܪܝ ܝܥܢܝ ܫܒܥܐ ܒܝܬ ܫܒܥܐ 49، ܣܡܟܬ ܐܣܐ ܬܪܝ ܒܨܪ. ܕܐܬܚ ܡܚܚ ܬܪܝ ܒܝܬ ܫܒܥܐ ܣܡܟܬ ܒܬܪܝ ܨܕܐ. ܬܪܝ ܒܝܬ ܫܒܥܐ 14، 14 ܒܝܬ ܬܪܝ ܝܥܢܝ ܬܪܝ ܓܗ̈ܐ 14، ܐܢܐ ܟܡܐ؟ 28. ܣܡܟܬ ܒܝܬ ܨܕܐ، ܒܪܝܐ ܡܚܝܢ ܣܡܟܬ ܒܝܬ ܨܕܐ ܠܐ، ܐܣܣܐ ܠܐ ܝܠܗ ܝܬܐ ܦܒܨܠܝ ܝܬܝܪ. ܐܟܐ ܐܣܐ ܙܐ ܦܠܚ ܠܗ ܕܠܐ ܐܣܣܐ ܬܪܝ ܘܕܠܐ ܐܣܣܐ ܨܕܐ. ܬܪܝ ܐܣܐ ܬܪܝ ܝܥܢܝ ܐܪܒܥܐ، ܝܥܢܝ ܬܪܝ ܒܝܬ ܬܪܝ ܐܪܒܥܐ، ܨܕܐ ܐܣܐ ܬܪܝ. ܦܠܛ ܠܗ ܐܠܢܝ ܬܠܬܐ ܣܟ̈ܐ، ܠܝܬ ܕܡܝܐ ܓܘܗ ܦܐ ܐܝܐ ܝܠܗ ܨܘܪܬܐ ܒܘܫ ܦܫܝܛܬܐ. ܕܐܬܚ ܐܝܬܠܢܝ ܬܪܝ ܩܫܬܬ̈ܐ، ܐܝܬܠܢ شرط، ܐܝܡܢ ܡܦܠܚܬ ܟܘܢܫܐ ܒܝܬ ܦܘܪܫܢܐ ܩܢܘܢ ܕܝܗ. ܬܪܝ ܩܫܬܬ̈ܐ، ܣܟܐ ܩܕܡܝܐ لازم ܓܘ ܬܪܬܢܝ ܗܘܐ نفس المندي. نفس المندي ܝܠܗ؟ ܗܐ. ܐܫܬܐ ܛܝܬ ܐܣܐ ܬܪܝ، ܐܫܬܐ ܛܝܬ ܐܣܐ ܬܪܝ. ܣܟܐ ܬܪܝܢܐ لازم ܗܘܐ نفس المندي ܓܘ ܬܪܬܢܝ ܩܫܬܬ̈ܐ. ܚܡܫܐ ܒܚܡܫܐ ܝܠܗ. ܚܕ ܩܫܬܐ لازم ܗܘܝܐ ܝܬܝܪ، ܚܕ ܩܫܬܐ لازم ܗܘܝܐ ܒܨܪ. ܐܢ ܗܘܝܐ ܩܫܬܐ ܩܕܡܝܬܐ ܝܬܝܪ، ܐܢ ܗܘܝܐ ܬܪܝܢܬܐ ܝܬܝܪ، ܐܚܪܬܐ ܒܨܪ، نفس المندي ܝܠܗ. ܦܐ ܚܕ ܩܫܬܐ ܒܨܪ، ܚܕ ܝܬܝܪ، إذن ܡܦܠܚܚ ܩܢܘܢ ܕܟܘܢܫܐ ܒܝܬ ܦܘܪܫܢܐ. ܐܢ ܠܐ ܗܘܝ ܗܘܐ نفس ܣܟܐ ܩܕܡܝܐ ܘܠܐ ܗܘܐ نفس ܣܟܐ ܬܪܝܢܐ ܘܠܐ ܩܫܬܐ ܝܬܝܪ ܚܕ ܒܨܪ، ܠܐ ܡܦܠܚܝܬܘܢ ܩܢܘܢ ܕܟܘܢܫܐ ܒܝܬ ܦܘܪܫܢܐ، ܡܚܝܬܘܢ ܒܨܘܪܬܐ عادي، ܣܟܐ ܩܕܡܝܐ ܒܝܬ ܣܟܐ ܩܕܡܝܐ، ܣܟܐ ܩܕܡܝܐ ܒܝܬ ܣܟܐ ܬܪܝܢܐ ܘܣܟܐ ܬܪܝܢܐ ܒܝܬ ܩܕܡܝܐ ܘܒܝܬ ܬܪܝܢܐ. ܐܝܟ ܕܝܠܦ ܠܢ. ܒܣ ܐܟܐ ܡܐ ܡܨܚ ܡܦܠܚܚ ܩܢܘܢ ܥܡܝܨܘܝܬ̈ܐ ܕܝܠܢܝ̈ܐ؟ ܡܘܕܝ ܝܠܗ ܒܐܡܪܐ ܩܢܘܢ؟ ܡܪܒܥܐ ܕܣܟܐ ܩܕܡܝܐ. ܐܝܢܝ ܝܠܗ ܣܟܐ ܩܕܡܝܐ؟ ܐܫܬܐ ܛܝܬ ܐܣܐ ܬܪܝ، ܟܠܗ ܥܒܕܚ ܠܗ ܡܪܒܥܬܐ. ܒܨܪ، ܡܪܒܥܐ ܕܣܟܐ ܬܪܝܢܐ. ܐܝܢܝ ܝܠܗ ܣܟܐ ܬܪܝܢܐ؟ ܚܡܫܐ ܡܪܒܥܐ. ܐܝܐ ܐܣܐ ܬܪܝ ܒܝܗܒܚ ܠܗ ܕܠܐ ܐܫܬܐ ܘܕܠܐ ܛܝܬ ܐܣܐ ܬܪܝ، ܝܥܢܝ ܦܝܫܐ ܐܫܬܐ ܐܣܐ ܬܪܝ، ܛܝܬ ܐܣܐ ܬܪܝ، ܟܠܗ ܡܘܪܡܬܐ ܝܠܗ ܠܐܣܐ ܬܪܝ. ܒܨܪ 5 ܐܣܐ ܕ2. ܡܘ ܡܥܢܝܐ ܕ6 ܐܣܐ 2؟ ܝܥܢܝ 6 ܒܬ 6، 36. ܓܘ ܡܪܡܬܐ ܕܐܣ̈ܐ ܡܘ ܥܒܕܚ ܒܐܣ̈ܐ؟ ܥܦܝ ܒܐܣ̈ܐ، ܦܦܝܫܐ ܛܝܬ ܐܣܐ 2 ܒ2 4، ܒܨܪ 5 ܐܣܐ 2 ܝܠܗ 25. 2 ܣܟܐ ܦܠܛ ܠܗ ܐܠܝܢܝ، ܠܐ ܝܠܗ ܕܡܝܝܐ، ܦܦܪܩ ܠܗ ܫܪܝܬܝܢܝ. ܦܐܢܐ ܝܠܗ ܩܢܘܢ ܥܡܝܨܘܝܬ̈ܐ ܕܝܠܢܝ̈ܐ. ܐܬܚ ܗܕܝܐ، موضوع 2.4، ܐܝܬܠܢ ܫܪܝܬܐ ܒܥܒܕܐ ܡܫܘܬܦܐ ܪܒܐ. ܕܐܬܚ ܗܕܝܐ ܫܩܠܚ موضوع 2.4. ܦܪܥܬ 62، ܩܕܡܝܐ، ܫܪܝܬܐ، ܡܦܠܚܬܐ، ܥܒܕܐ ܡܫܘܬܦܐ ܪܒܐ. ܐܝܬܠܢ ܛܘܦܣܐ، ܫܪܝ ܟܠ ܟܡܝܘܬܐ ܒܥܒܕܐ ܡܫܘܬܦܐ ܪܒܐ ܘܫܪܪ ܡܢ ܦܘܢܝܘܟ. ܫܩܠܚ ܛܘܦܣܐ، ܐܠܦ، 10 ܨܕܐ ܐܣܐ 3، ܝܬܝܪ 20 ܨܕܐ ܐܣܐ 2، ܒܨܪ 5 ܨܕܐ. ܡܘܕܝ ܡܥܢܝܐ ܕܫܪܝ ܒܡܦܠܚܬܐ ܕܥܒܕܐ ܡܫܘܬܦܐ ܪܒܐ؟ ܐܝܬܠܢ ܩܢܘܢ ܡܘܕܝ ܐܡܪ؟ ܩܕ ܦܠܛܬ ܥܒܕܐ ܡܫܘܬܦܐ ܪܒܐ ܒܝܢ ܡܢܝܢ̈ܐ، طبعا ܒܝܢ ܡܢܝܢ̈ܐ، ܫܪܚ ܠܗ ܫܪܝܬܐ ܥܡܘܕܝܬܐ ܒܦܠܚܬܐ ܥܠ ܡܢܝܢ̈ܐ ܩܕܡܝ̈ܐ، ܘܐܝܬܠܢ شرط لازم ܐܢ ܡܢܝܢ̈ܐ ܩܒܠܝ ܥܠ ܚܕ ܡܢܝܢܐ ܩܕܡܝܐ، ܐܢ ܠܐ ܩܒܠܝ ܫܪܝܬܐ ܦܝܫܐ ܫܘܠܡܝܬܐ. ܝܥܢܝ ܠܐ ܐܢ ܠܐ ܩܒܠܝ ܦܨܠܝ ܡܐܟ ܥܦܝܦܐ ܘܦܠܛܝ ܚܕ ܒܚܕ، ܠܐ. لازم ܐܢ ܡܢܝܢ̈ܐ ܟܠܝܗܝ ܩܒܠܝ ܦܠܚܬܐ ܥܠ ܚܕ ܡܢܝܢܐ ܩܕܡܝܐ، ܐܢ ܠܐ ܩܒܠܝ ܦܠܚܬܐ ܫܪܝܬܐ ܦܝܫܐ ܫܘܠܡܝܬܐ. ܗܪ ܗܕܟ ܕܐܬܚ ܕܐܟܐ، ܕܐܟܝ ܫܪܚ ܠܗ ܐܝܐ ܟܡܝܘܬܐ؟ ܐܝܐ ܟܡܝܘܬܐ ܡܪܐ ܕܟܡܐ ܣܟܐ ܝܠܗ؟ ܡܪܐ ܕܬܠܬܐ ܣܟܐ ܝܠܗ، ܚܕ، ܬܪܝ، ܬܠܬܐ. ܕܐܬܚ ܡܦܠܛܚ ܦܚܠܬܐ، ܥܒܕܐ ܡܫܘܬܦܐ ܪܒܐ ܒܝܢ ܕܐܢܐ ܬܠܬܐ ܣܟܐ. ܟܡܐ ܝܠܗ ܥܒܕܐ ܕܐܢܐ ܬܠܬܐ ܣܟܐ؟ 10 ܘ25. ܕܐܬܚ ܫܪܚ ܠܗ ܫܪܝܬܐ ܥܡܘܕܝܬܐ، 5 ܘ20 ܘ10. لازم ܬܠܬܢܝ ܐܢܐ ܡܢܝܢ̈ܐ ܩܒܠܝ ܦܠܚܬܐ ܥܠ ܚܕ ܡܢܝܢܐ ܩܕܡܝܐ. ܐܝܢܝ ܝܠܗ ܡܢܝܢܐ ܩܕܡܝܐ؟ ܫܩܝܠܐ ܝܠܗ 2، 3، 5، 7، 11، 13، 17، 19، 23، ܠܐ ܫܠܡܐ. إذن ܩܒܠܝ ܬܠܬܢܝ ܥܠ 5. 5 ܦܠܚ 5 1، 20 ܦܠܚ 5 4، 10 ܦܠܚ 5 2. مادام ܚܕ ܡܢܝܗܝ ܦܝܫܠܗ 1، 1 ܠܐ ܩܒܠ ܦܠܚܬܐ ܥܠ ܐܦ ܚܕ ܡܢܝܢܐ ܩܕܡܝܐ، إذن ܫܪܝܬܐ ܦܝܫܐ ܫܘܠܡܝܬܐ. إذن ܥܒܕܐ ܡܫܘܬܦܐ ܪܒܐ ܒܝܢ ܕܐܢܐ ܬܠܬܐ ܣܟܐ ܟܡܐ ܝܠܗ؟ 5 ܝܠܗ. ܥܒܕܐ ܠܐ ܝܠܗ ܒܣ ܡܢܝܢܐ. ܚܕ ܚܕ ܓܗܐ ܒܝܢ ܣܟܐ ܐܝܬܠܢ ܡܫܚܠܦܢܐ ܡܫܘܬܦܐ. ܐܝܢܝ ܝܠܗ ܗܘ ܡܫܚܠܦܢܐ ܡܫܘܬܦܐ؟ ܐܟܐ ܐܝܬܠܝ ܨܕܐ، ܐܦ ܐܟܐ ܐܝܬܠܝ ܨܕܐ، ܐܦ ܐܟܐ ܐܝܬܠܝ ܨܕܐ. ܒܣ ܐܝܢܝ ܨܕܐ ܫܩܠܬ؟ ܨܕܐ ܐܣܐ 3 ܝܢ ܐܣܐ 2 ܝܢ ܐܣܐ 1 ܡܦܠܛܬ ܠܗ ܥܒܕܐ ܡܫܘܬܦܐ؟ ܨܕܐ ܕܝܠܗ ܐܣܐ ܒܘܫ ܙܥܘܪܐ. ܨܕܐ ܕܝܠܗ ܐܣܐ ܒܘܫ ܙܥܘܪܐ. ܐܟܐ ܐܣܐ 3 ܝܠܗ، ܐܟܐ 2 ܝܠܗ، ܐܟܐ ܟܡܐ ܝܠܗ؟ 1 ܝܠܗ، ܦܐ ܐܝܐ ܡܦܠܛܬ ܠܗ ܥܒܕܐ ܡܫܘܬܦܐ. طبعا ܓܘ ܟܬܒܐ ܡܘܕܝ ܝܠܗ ܥܒܝܕܐ؟ 5 ܨܕܐ ܒܬ ܟܡܐ ܡܚܬ ܠܗ ܬܕ ܦܝܫܐ 10 ܨܕܐ ܐܣܐ 3؟ ܘ5 ܨܕܐ ܒܬ ܟܡܐ ܡܚܬ ܠܗ ܬܕ ܦܝܫܐ 20 ܨܕܐ ܐܣܐ 2؟ ܐܢܐ ܠܐ ܫܪܚ ܠܗ ܒܐܝܐ ܐܘܪܚܐ. ܐܝܬܠܢ ܐܘܪܚܐ ܒܣܢܝܐ ܩܐ ܫܪܝܬܐ ܕܐܝܐ ܟܡܝܘܬܐ ܒܥܒܕܐ ܡܫܘܬܦܐ ܪܒܐ. ܒܬܪ ܕܦܠܛ ܠܘܟ ܥܒܕܐ ܡܫܘܬܦܐ ܪܒܐ، ܦܣܥܬܐ ܬܪܝ ܡܘܕܝ ܥܒܕܬ؟ ܟܠ ܣܟܐ ܡܢ ܕܐܝܐ ܟܡܝܘܬܐ ܦܠܓܬ ܠܗ ܥܠ 5 ܨܕܐ، ܥܠ ܥܒܕܐ ܡܦܘܠܛܐ. ܟܠ ܣܟܐ ܡܢ ܟܡܝܘܬܐ ܦܐܫ ܦܘܠܓܐ ܥܠ ܥܒܕܐ. ܝܥܢܝ ܫܩܠܬ ܣܟܐ ܩܕܡܝܐ، 10 ܨܕܐ ܐܣܐ 3، ܦܠܓ ܠܗ ܥܠ 5 ܨܕܐ. ܥܠ 5 1، ܥܠ 5 2، ܦܠܛܐ 2. ܐܣܣܐ ܝܬܐ ܝܠܗ ܨܕܐ، ܚܕ ܡܚ ܐܣܣܐ ܓܘ ܦܠܚܬܐ، ܐܣܐ ܥܠܝܐ، ܒܨܪ ܐܣܐ ܬܚܬܝܐ، 3 ܒܨܪ 1، 2، ܦܪܩ ܠܢ ܡܢܗ. ܐܘܐ ܣܟܐ ܩܕܡܝܐ ܦܪܩ ܠܢ ܡܢܗ. ܣܟܐ ܬܪܝܢܐ ܦܠܓ ܥܠ ܥܒܕܐ ܡܦܘܠܛܐ. 20 ܨܕܐ ܐܣܐ 2، ܦܠܓ ܠܗ ܥܠ 5 ܨܕܐ. ܗܘܠܗ ܦܘܠܚܬܐ ܚܕ. 20 ܦܠܓ 5 4، ܥܠ 5 1، ܥܠ 5 4. ܨܕܐ ܦܠܚ ܨܕܐ، ܚܡܚ ܠܗ ܐܣܣܐ ܨܕܐ، ܐܣܐ ܥܠܝܐ ܒܨܪ ܐܣܐ ܬܚܬܝܐ ܚܕ ܝܠܗ، ܬܪܝ ܒܨܪ ܚܕ، ܚܕ ܠܐ ܟܬܒܚ ܠܗ. ܕܝ ܣܚܐ ܬܠܝܬܝܐ ܚܡܫܐ ܨܕܐ ܦܠܚ ܥܒܘܕܐ ܚܡܫܐ ܨܕܐ. ܟܠ ܡܢܕܝ ܦܠܓܬ ܠܗ ܠܓܢܗ ܕܝܗ، ܟܡܐ ܦܠܛ ܠܘܟ؟ ܚܕ. ܚܡܫܐ ܦܠܚ ܚܡܫܐ، ܚܕ. ܨܕܐ ܚܡܚ ܠܗ. ܐܟܐ ܐܝܓܗ ܕܗܘܐ ܥܒܘܕܐ ܚܕ، ܠܐ ܟܬܒܚ ܠܗ. ܨܕܐ ܦܠܚ ܨܕܐ، ܐܣܐ ܥܠܝܐ ܒܨܪ ܐܣܐ ܬܚܬܝܐ، ܚܕ ܒܨܪ ܚܕ ܣܝܦܪ ܘܫܘܐ ܝܠܗ ܚܕ. ܐܘ ܚܕ ܪܫܐ ܡܐܟܐ ܡܨܝܬܘܢ ܐܡܪܝܬܘܢ ܚܡܫܐ ܨܕܐ ܦܠܚ ܚܡܫܐ ܨܕܐ، ܟܠ ܡܢܕܝ ܦܠܚ ܓܢܗ ܕܝܗ، ܟܡܐ رأساً ܟܡܐ ܦܠܛ؟ ܚܕ. ܙܐ، ܕܝܗ ܫܪܝܬܐ ܡܘ ܒܬ ܗܘܝܐ؟ ܐܝܐ ܕܝܠܗ ܫܪܝܐ. ܫܪܝܬܐ ܒܥܝܐ ܡܢܝ ܕܠܐ ܕܝܐ ܟܡܝܘܬܐ. ܓܘ ܫܪܝܬܐ ܡܘ ܒܟܬܒܬ؟ ܟܬܒܬ ܐܘ ܥܒܘܕܐ ܡܦܘܠܛܐ. ܚܡܫܐ ܨܕܐ. ܦܬܚܬ ܩܫܬܐ. ܓܘ ܕܐܝܐ ܩܫܬܐ ܡܘ ܡܬܬ؟ ܦܠܛܐ ܕܦܠܚܝܬܐ ܕܟܠ ܣܚܐ ܥܠ ܥܒܘܕܐ. ܟܐ ܝܠܗ ܦܠܛܐ ܕܦܠܚܝܬܐ؟ ܐܢܐ ܕܡܦܘܠܛܝ ܠܗ، ܝܥܢܝ ܦܠܛܐ ܕܦܠܚܝܬܐ ܕܟܠ ܣܚܐ ܥܠ ܥܒܘܕܐ. ܣܚܐ ܩܕܡܝܐ، ܐܝܓܗ ܕܩܡ ܦܠܓܚ ܠܗ ܥܠ ܥܒܘܕܐ، ܟܡܐ ܦܠܛ ܠܗ ܦܠܛܐ ܕܝܗ؟ ܦܠܛ ܠܗ ܬܪܝ ܨܕܐ ܐܣ ܬܪܝ. ܡܘ ܐܝܬ ܗܘܐ ܒܝܢ ܣܚܐ ܩܕܡܝܐ ܘܣܚܐ ܬܪܝܢܐ؟ ܝܬܝܪ. ܣܚܐ ܬܪܝܢܐ، ܐܝܓܗ ܕܩܡ ܦܠܓܚ ܠܗ ܥܠ ܥܒܘܕܐ ܡܦܘܠܛܐ، ܟܡܐ ܦܠܛ ܠܗ ܦܠܛܐ ܕܝܗ؟ ܐܪܒܥܐ ܨܕܐ. ܡܘ ܐܝܬ ܗܘܐ ܒܝܢ ܣܚܐ ܬܪܝܢܐ ܘܣܚܐ ܬܠܝܬܝܐ؟ ܒܨܪ. ܣܚܐ ܬܠܝܬܝܐ، ܐܝܓܗ ܕܩܡ ܦܠܓܚ ܠܗ ܥܠ ܥܒܘܕܐ ܡܦܘܠܛܐ، ܟܡܐ ܦܠܛ ܠܗ؟ ܚܕ. ܦܐ ܐܝܐ ܝܠܗ ܫܪܝܬܐ ܕܠܐ ܕܝܐ ܟܡܝܘܬܐ. ܐܝܐ ܟܡܝܘܬܐ ܩܡ ܫܪܚ ܠܗ ܡܦܠܛܬܐ ܕܥܒܘܕܐ ܡܫܘܬܦܐ ܪܒܐ. ܐܘܐ ܝܗܘܐ ܥܒܘܕܐ ܡܫܘܬܦܐ ܪܒܐ. ܡܘ ܥܒܕ ܠܢ؟ ܟܠ ܣܚܐ ܡܢ ܟܡܝܘܬܐ ܩܡ ܦܠܓܚ ܠܗ ܥܠ ܕܐܘܐ ܥܒܘܕܐ ܡܫܘܬܦܐ ܪܒܐ. ܓܘ ܩܫܬܐ ܡܘ ܡܘܬܒ ܠܝ؟ ܦܠܛܐ ܕܦܠܚܝܬܐ. ܘطبعاً ܝܕܥܬ ܣܚܐ ܩܕܡܝܐ ܘܬܪܝܢܐ ܘܬܠܝܬܝܐ ܐܝܟ ܟܡܝܘܬܐ ܒܬ ܗܘܝ. ܡܘ ܒܥܝܐ ܡܢܢ؟ ܗܘܡܪܐ ܠܝ ܫܪܪ ܡܢ ܦܘܢܝܘܟ. ܕܐܬܚ ܕܥܒܕܚ ܫܪܪܬܐ. ܡܐܝܟܐ ܝܕܥܢ ܕܘܙ ܝܢ ܫܪܝܬܢ ܫܪܝܬܐ ܕܝܢ؟ ܠܐ. ܫܪܝܬܐ ܡܘ ܦܠܛ ܗܘܐ ܠܗ؟ ܚܡܫܐ ܨܕܐ ܒܬܪܝ ܨܕܐ ܐܣ ܬܪܝ ܝܬܝܪ ܐܪܒܥܐ ܨܕܐ ܒܨܪ ܚܡܫܐ. ܐܘܐ ܣܚܐ ܝܠܗ ܘܐܝܐ ܟܡܝܘܬܐ ܓܒܪܝܬܐ ܝܠܗ. ܡܪܬ ܟܡܐ ܣܚ̈ܐ؟ ܬܠܬܐ. ܕܐܬܚ ܐܘܐ ܣܚܐ ܡܚܝܢ ܒܟܠ ܣܚܐ ܡܢ ܟܡܝܘܬܐ ܓܒܪܝܬܐ. ܚܡܫܐ ܒܬܪܝ، طبعاً ܐܢܐ شفهياً ܒܥܒܕܢ، ܐܢ ܒܥܝܬ ܟܬܒܬ ܠܗ، ܒܟܬܒܬ ܠܗ ܚܡܫܐ ܨܕܐ ܒܬܪܝ ܨܕܐ ܐܣ ܬܪܝ، ܣܝܘܡܐ ܒܣܝܘܡܐ، لأن ܫܩܝܠܚ ܠܗ ܩܕܡ ܥܕܢܐ، ܚܡܫܐ ܨܕܐ ܒܬ ܐܪܒܥܐ ܨܕܐ، ܣܝܘܡܐ ܒܬ ܓܠܘܙܐ ܓܠܘܙܐ، ܘܚܡܫܐ ܨܕܐ ܒܬ ܚܡܫܐ. ܒܣ ܠܝܬ داعي ܟܬܒܬ ܠܗ، ܡܨܬ ܚܕ ܪܫܐ شفهياً ܥܒܕܬ ܠܗ. ܚܡܫܐ ܒܬܪܝ 10، ܨܕܐ ܐܣ ܚܕ ܝܠܗ، ܒܬ ܨܕܐ ܐܣ ܬܪܝ، ܚܡܚ ܠܗ ܨܕܐ، ܚܕ ܝܬܝܪ ܚܕ، ܦܚܠܬܐ، ܚܕ ܝܬܝܪ ܬܪܝ ܬܠܬܐ، ܝܬܝܪ ܚܡܫܐ ܒܬ ܐܪܒܥܐ 20، ܨܕܐ ܒܬ ܨܕܐ، ܚܡܚ ܠܗ ܨܕܐ ܘܟܢܫ ܐܣܐ، ܚܕ ܘܚܕ ܬܪܝ، ܒܨܪ ܚܡܫܐ ܒܬ ܚܡܫܐ 25، ܨܕܐ ܒܨܠܝܐ. ܦܠܛ ܠܗ ܐܝܐ ܟܡܝܘܬܐ ܕܝܗ ܘܠܐ، ܝܥܢܝ ܠܐ ܦܠܛ ܠܗ؟ ܦܠܛ ܠܗ نفس ܕܝܗ. ܐܢ ܦܠܛܐ نفس ܕܝܗ، ܡܥܢܝܐ ܕܝܗ ܫܪܝܬܘܟ ܕܘܙ ܝܠܗ. ܐܢ ܦܠܛ ܠܗ ܚܕ ܡܢܕܝ ܠܐ ܚܕ غلطة، ܝܥܢܝ ܡܥܢܝܐ ܕܝܗ ܓܘ ܕܐܝܐ ܫܪܝܬܘܟ ܗܘܬ ܚܠܝܛܐ ܐܬܝ. ܓܘ ܕܐܝܐ ܫܪܝܬܘܟ ܗܘܬ ܚܠܝܛܐ. ܕܐܬܚ ܫܩܠܚ ܕܘܪܫܐ. ܙܝܢ. ܫܩܠܚ ܕܘܪܫܐ ܐܠܝܗܝ. ܕܘܪܫܐ ܬܪܝ ܐܪܒܥܐ ܦܚܠܬܐ. ܕܘܪܫܐ ܬܪܝ ܐܪܒܥܐ. ܦܪܕ 64. ܫܘܐܠܐ ܩܕܡܝܐ، ܐܝܬܠܢ ܫܪܝ ܟܠ ܟܡܝܘܬܐ ܘܫܪܪ ܡܢ ܦܘܢܝܘܟ. ܫܩܠܚ ܫܘܐܠܐ ܕܬܠܬܐ. ܘܗܪ ܗܕܟ ܫܘܐܠܐ ܕܐܪܒܥܐ. ܘܗܪ ܗܕܟ ܐܝܬܠܢ ܫܘܐܠܐ ܕ28. ܙܝܢ. ܕܐܬܚ ܠܐܟܐ ܠܗܘ ܩܕܡܝܐ، ܟܡܐ ܣܚ̈ܐ ܐܝܬܠܢ؟ ܬܪܝ ܣܚ̈ܐ. ܓܘ ܕܐܢܝ ܬܪܝ ܣܚ̈ܐ ܕܐܬܚ ܡܦܠܛܚ ܥܒܘܕܐ ܡܫܘܬܦܐ ܪܒܐ. طبعاً ܐܟܐ ܐܝܬܠܢ ܥܒܘܕܐ ܫܒܘܩ ܡܢ ܡܢܝܢܐ ܘܫܒܘܩ ܡܢ ܡܫܚܠܦܢܐ، ܚܙܝܐ ܝܬܘܢ ܡܘܕܝ ܝܠܗ ܡܫܘܬܦܐ؟ ܪܡܙܐ، ܓܠܘܙܐ، ܡܫܘܬܦܐ ܝܠܗ. إذن ܕܐܬܚ ܡܦܠܛܚ ܠܗ ܐܝܟ ܥܒܘܕܐ ܡܫܘܬܦܐ. ܐܝܓܗ ܕܗܘܝ ܟܠܗ ܓܠܘܙܐ ܣܚ̈ܐ، ܡܨܬ ܓܠܘܙܐ ܡܦܠܛܬ ܠܗ ܐܝܟ ܥܒܘܕܐ ܡܫܘܬܦܐ. ܕܐܬܚ ܒܝܢ ܡܢܝܢܐ 15 ܘ6. ܬܪܝ ܐܬܢܝ ܩܒܠܝ ܥܠ ܕܐܢܝ ܡܢܝܢܐ ܩܕܡܝܐ ܦܠܚܬܐ ܥܠ 3. 15 ܦܠܚ 3 5، 6 ܦܠܚ 3 2. ܕܝ 2 ܘ5 ܩܒܠܝ ܦܠܚܬܐ ܥܠ ܚܕ ܡܢܝܢܐ ܩܕܡܝܐ؟ ܠܐ. ܦܫܪܝܬܐ ܦܝܫܐ ܫܘܠܡܝܬܐ. ܐܝܕܢ ܥܒܘܕܐ ܒܝܢ ܡܢܝܢ̈ܐ ܟܡܐ ܝܠܗ؟ 3 ܝܠܗ. ܕܐܬܚ ܒܝܢ ܡܫܚܠܦܢ̈ܐ، ܐܝܬܠܝ ܡܫܚܠܦܢܐ ܡܫܘܬܦܐ ܓܘ ܬܪܝ ܐܬܢܝ ܣܚ̈ܐ؟ ܠܐ، ܚܕ ܣܚܐ ܐܝܒܗ ܒܝܬ، ܚܕ ܐܝܒܗ ܣܡܟܬ، ܐܝܕܢ ܠܝܬ ܡܫܚܠܦܢܐ ܡܫܘܬܦܐ. ܦܐ ܥܒܘܕܐ ܒܣ ܟܡܐ ܝܠܗ؟ ܓܠܘܙܐ 3. ܐܡܝܪܢ ܦܣܥܬܐ ܐܚܪܬܐ ܡܘ ܥܒܕܚ؟ ܟܠ ܣܚܐ ܡܢ ܕܐܝܐ ܟܡܝܘܬܐ ܦܠܓܚ ܠܗ ܥܠ ܥܒܘܕܐ ܡܦܘܠܛܐ. ܕܐܬܚ ܣܚܐ ܩܕܡܝܐ، ܓܠܘܙܐ 15 ܒܝܬ ܐܣ 2 ܦܠܓ ܠܗ ܥܠ ܓܠܘܙܐ 3. ܓܠܘܙܐ ܦܠܚ ܓܠܘܙܐ ܣܝܘܡܐ، 15 ܦܠܚ 3، 5 ܒܝܬ ܐܣ 2. ܦܪܩ ܠܢ ܡܢܗ. ܕܐܬܚ ܕܝܐ ܣܚܐ ܬܪܝܢܐ، ܓܠܘܙܐ 6 ܣܡܟܬ، ܦܠܓ ܠܗ ܥܠ ܥܒܘܕܐ ܡܦܘܠܛܐ ܓܠܘܙܐ 3. ܓܠܘܙܐ ܦܠܚ ܓܠܘܙܐ ܣܝܘܡܐ، 6 ܦܠܚ 3، 2 ܣܡܟܬ. ܕܝܟ ܕܐܬܚ ܟܬܒܚ ܫܪܝܬܐ، ܡܘܬܘܝܐ ܫܪܝܬܐ ܐܡܝܪܢ. ܓܘ ܫܪܝܬܐ ܟܬܒܚ ܥܒܘܕܐ ܡܦܘܠܛܐ، ܓܠܘܙܐ 3. ܦܬܚܬ ܩܫܬܐ، ܓܘ ܕܐܝܐ ܩܫܬܐ ܡܘ ܟܬܒܬ؟ ܐܢܐ ܦܠܛܐ ܕܦܠܚܝܬܐ. ܗܐ، ܐܗܐ. ܒܣ ܐܟܐ ܠܐ ܟܬܒܚ ܓܠܘܙܐ، ܬܠܡܘ ܠܐ ܐܢ ܩܡ ܦܠܛܚ ܠܗ ܐܝܟ ܥܒܘܕܐ ܡܫܘܬܦܐ، ܦܐ ܟܬܒܚ 5 ܒܝܬ ܐܣ 2، ܝܬܪ 2 ܣܡܟܬ. ܡܫܪܪܚ ܡܢ ܫܪܝܬܐ، ܝܥܢܝ ܫܪܪܬܐ. ܓܠܘܙܐ 3 ܕܐܬܚ ܡܚܚ ܠܗ ܒܟܠ ܣܚܐ ܡܢ ܕܐܝܐ ܟܡܝܘܬܐ. ܓܠܘܙܐ ܒܣܝܘܡܐ ܓܠܘܙܐ، 3 ܒܝܬ 5، 15، ܒܝܬ ܐܣ 2 ܒܨܠܝܐ. ܕܝܐ 3 ܓܠܘܙܐ ܡܚܬ ܠܗ ܒܝܬ ܣܚܐ ܬܪܝܢܐ. ܓܠܘܙܐ ܒܝܬ ܣܝܘܡܐ ܓܠܘܙܐ، 3 ܒܝܬ 2، 6، ܣܡܟܬ ܒܨܠܝܐ. ܦܠܛ ܠܗ ܐܝܐ ܟܡܝܘܬܐ ܕܝܗ ܝܗܒܠܗ ܠܢ ܝܠܗ ܦܠܛ ܠܗ، ܦܠܛ ܠܗ، ܐܝܕܢ ܫܪܝܬܢ ܝܠܗ ܬܪܝܨܬܐ. ܕܐܬܚ ܠܐܟܐ، ܐܝܬܠܝ ܟܡܐ ܣܚ̈ܐ؟ ܬܠܬܐ ܣܚ̈ܐ، ܥܒܘܕܐ ܡܫܘܬܦܐ ܕܐܬܚ ܡܦܠܛܚ ܒܝܢܝܗܝ، ܥܒܘܕܐ ܡܫܘܬܦܐ 4. ܒܝܢ 14 ܘ77، ܝܥܢܝ ܒܝܢ 7 ܘ14. ܩܒܠܝ ܬܪܝ ܐܬܢܝ ܥܠ 7 ܚܕ، 14 ܦܠܚ 7 2. ܡܕܡ ܚܕ ܡܢܝܗܝ ܦܝܫܠܗ ܚܕ، ܬܪܝ ܐܬܢܝ ܠܐ ܩܒܠܝ ܦܠܚܬܐ ܥܠ ܡܢܝܢܐ ܩܕܡܝܐ، ܦܐ ܫܪܝܬܐ ܦܝܫܐ ܫܘܠܡܝܬܐ. ܐܝܕܢ ܥܒܘܕܐ ܟܡܐ ܝܠܗ؟ 7 ܝܠܗ. ܡܘ ܐܚܪܢܐ ܐܝܬܠܝ ܡܫܘܬܦܐ ܓܘ ܬܠܬܐ ܐܬܢܝ؟ ܢܘܢ. ܢܘܢ ܐܣ 3، ܢܘܢ ܐܣ 1، ܢܘܢ ܐܣ 2. ܐܝܢܝ ܢܘܢ ܒܫܩܠܚ؟ ܐܣ ܙܥܘܪܐ. ܝܥܢܝ ܢܘܢ ܐܣ 1 ܡܫܘܬܦܬܐ ܝܠܗ. ܦܘܠܛ ܠܝ ܥܒܘܕܐ ܕܝܗ ܡܘ ܥܒܕܢ؟ ܟܠ ܣܚܐ ܡܢ ܟܡܝܘܬܐ ܦܠܓܚ ܠܗ ܥܠ ܕܐܘܐ ܥܒܘܕܐ ܡܦܘܠܛܐ. ܣܚܐ ܩܕܡܝܐ 14 ܢܘܢ ܐܣ 3، ܦܠܓܚ ܠܗ ܥܠ 7 ܢܘܢ. ܥܠ 7 ܚܕ، ܥܠ 7 2. ܢܘܢ ܦܠܚ ܢܘܢ، ܚܡܚ ܠܗ ܢܘܢ، ܐܣܐ ܥܠܝܐ ܡܒܨܪܚ ܠܗ ܡܢ ܐܣܐ ܬܚܬܝܐ ܚܕ، 3 ܒܨܪ 1، 2. ܦܪܩ ܠܢ ܡܢܗ. ܕܐܬܚ ܕܝܗ ܣܚܐ ܬܪܝܢܐ، 7 ܢܘܢ، ܦܠܓܢ ܥܠ ܥܒܘܕܐ ܡܫܘܬܦܐ 7 ܢܘܢ. ܐܡܝܪܝ ܠܘܟܘܢ، ܟܠ ܡܢܕܝ ܦܠܚ ܓܢܗ ܕܝܗ رأساً ܟܐ ܦܐܫ ܚܕ. ܐܘ ܡܨܝܬܘܢ 7 ܦܠܚ 7 ܚܕ، ܢܘܢ ܦܠܚ ܢܘܢ ܦܝܫܐ ܢܘܢ ܐܣܐ ܣܝܦܪ، ܘܢܘܢ ܐܣܐ ܣܝܦܪ ܝܠܗ ܗܪ ܚܕ. ܦܪܩ ܠܢ ܡܢ ܣܚܐ ܬܪܝܢܐ. ܕܐܬܚ ܠܣܚܐ ܬܠܝܬܝܐ، ܐܦ ܗܘ ܦܠܓܚ ܠܗ ܥܠ ܥܒܘܕܐ ܡܦܘܠܛܐ 7 ܢܘܢ، 7 ܦܠܚ 7 ܚܕ، ܢܘܢ ܐܣܐ 2 ܦܠܚ ܢܘܢ ܐܣܐ 1، ܚܡܚ ܠܗ ܢܘܢ ܘ2 ܒܨܪ ܓܘ ܦܠܚܬܐ ܡܒܨܪܚ ܐܣܐ، 2 ܒܨܪ 1، 1 ܠܐ ܟܬܒܚ ܠܗ. ܕܝ ܕܐܬܚ ܟܬܒܚ ܫܪܝܬܐ ܕܝܗ، ܝܥܢܝ ܐܝܬܠܗ ܕܐܝܐ ܟܡܝܘܬܐ. ܡܘܕܝ ܟܬܒܚ ܓܘ ܫܪܝܬܐ؟ ܥܒܘܕܐ ܡܦܘܠܛܐ، ܦܬܚܚ ܩܫܬܐ. ܓܘ ܩܫܬܐ ܡܘܕܝ ܦܠܛܚ، ܡܘܕܝ ܟܬܒܚ؟ ܦܠܛܐ ܕܦܠܚܝܬܐ. ܣܚܐ ܩܕܡܝܐ ܐܝܓܗ ܕܩܡ ܦܠܓܚ ܠܗ ܠܥܒܘܕܐ ܟܡܐ ܦܠܛ ܠܗ؟ 2 ܢܘܢ ܐܣ 2. ܡܘܕܝ ܐܝܬ ܒܝܢ ܣܚܐ ܩܕܡܝܐ ܬܪܝܢܐ؟ ܝܬܪ. ܣܚܐ ܬܪܝܢܐ ܐܝܓܗ ܕܩܡ ܦܠܓܚ ܠܗ ܥܠ ܥܒܘܕܐ ܡܦܘܠܛܐ ܟܡܐ ܦܠܛ ܠܗ؟ ܚܕ. ܝܬܪ. ܣܚܐ ܬܠܝܬܝܐ ܦܠܚ ܥܒܘܕܐ ܟܡܐ ܦܠܛ ܠܗ؟ ܢܘܢ. ܕܐܬܚ ܗܕܝܐ ܥܒܕܚ ܫܪܪܬܐ. ܛܠܝܒܐ ܝܠܗ ܡܢܢ ܫܪܪܬܐ، ܚܙܚ ܕܘܙ ܝܘܚ ܫܪܝܐ ܠܗ ܝܢ ܠܐ. ܐܝܬܠܝ 7 ܢܘܢ، ܠܙܡ ܡܚܝܢܐ ܒܝܬ ܟܡܝܘܬܐ 2 ܢܘܢ ܐܣ 2 ܝܬܪ 1 ܝܬܪ ܢܘܢ. ܡܚܚ ܠܗ ܒܬܠܬܐ ܣܚ̈ܐ 7 ܢܘܢ. طبعاً ܥܘܦܦܐ ܚܪܝܫܐ. 7 ܒܝܬ 2، 14، ܢܘܢ ܐܣܐ 1 ܒܝܬ ܢܘܢ ܐܣܐ 2، ܚܡܚ ܠܗ ܢܘܢ ܘܚܕ ܝܬܪ 2، 3. ܣܝܘܡܐ ܒܝܬ ܣܝܘܡܐ ܣܝܘܡܐ، 7 ܢܘܢ ܒܝܬ 1، 7 ܢܘܢ، ܣܝܘܡܐ ܒܝܬ ܣܝܘܡܐ ܣܝܘܡܐ، 7 ܐܟܐ ܥܒܘܕܐ 1 ܝܠܗ، 7 ܢܘܢ ܒܝܬ ܢܘܢ، ܚܡܚ ܠܗ ܢܘܢ ܘܟܢܫ ܐܣܐ. ܦܠܛ ܠܗ ܐܠܢ ܐܝ ܟܡܝܘܬܐ ܕܝܗ ܘܠܐ ܦܠܛ ܠܗ؟ ܐܝܕܢ ܕܘܙ ܝܘܚ ܫܪܝܐ ܠܗ. ܕܐܬܚ ܠܗܘ ܐܚܪܝܐ. ܦܠܛܚ ܥܒܘܕܐ ܡܫܘܬܦܐ 4. ܒܝܢ ܕܐܢܐ ܬܪܝ ܣܚ̈ܐ ܚܙܝܬܘܢ ܡܘ ܐܝܬ ܡܫܘܬܦܐ؟ ܓܠܘܙܐ. ܬܪܝ ܐܬܝܢ ܫܪܝܢ 15 ܘ10، ܦܠܛܚ ܥܒܕܐ ܡܫܘܬܦܐ ܒܝܢܝܗܝ، ܬܪܝ ܐܬܝܢ ܩܒܠܝ ܥܠ ܚܡܫܐ، ܡܢܝܢܐ ܩܕܡܝܐ. 10 ܦܠܚ ܚܡܫܐ ܬܪܝ، 15 ܦܠܚ ܚܡܫܐ ܬܠܬܐ. ܬܠܬܐ ܘܬܪܝ ܩܒܠܝ ܦܠܚܬܐ ܥܠ ܚܕ ܡܢܝܢܐ ܩܕܡܝܐ؟ ܠܐ، ܫܪܝܬܐ ܦܝܫܠܗ ܫܘܠܡܝܬܐ. ܐܝܕܢ ܥܒܕܐ ܝܠܗ ܚܡܫܐ. ܐܝܬܠܢ ܡܫܚܠܦܢܐ ܡܫܘܬܦܐ ܓܘ ܬܪܝ ܐܬܢܝ ܗܢ؟ ܗܐ، ܐܝܢܝ ܝܠܗ؟ ܛܝܬ ܝܠܗ. ܒܣ ܐܝܢܝ ܛܝܬ ܫܩܠܚ؟ ܐܘܣܐ ܚܕ، ܐܘܣܐ ܙܥܘܪܐ. ܦܠܛܠܢ ܥܒܕܐ ܡܫܘܬܦܐ ܪܒܐ، ܗܕܝܐ ܐܬܚ ܟܠ ܣܟܐ، ܐܘܐ ܣܟܐ ܩܕܡܝܐ ܘܐܘ ܣܟܐ ܬܪܝܢܐ، ܦܠܓܚ ܠܗ ܥܠ ܥܒܕܐ ܡܦܘܠܛܐ. ܐܬܚ ܦܠܓܚ ܓܠܘܙܐ 15 ܛܝܬ ܥܠ ܓܠܘܙܐ ܚܡܫܐ ܛܝܬ. ܓܠܘܙܐ ܦܠܚ ܓܠܘܙܐ ܣܝܘܡܐ، ܥܠ ܚܡܫܐ ܚܕ، ܥܠ ܚܡܫܐ ܬܠܬܐ، ܛܝܬ ܦܠܚ ܛܝܬ. ܡܨܝܬܘܢ ܚܕ ܪܫܐ ܓܕܡܝܬܘܢ ܠܗ، ܐܘ ܡܨܝܬܘܢ ܐܡܪܝܬܘܢ ܛܝܬ ܐܘܣܐ ܣܝܦܪ ܘܫܘܐ ܠܗ ܚܕ. ܘܬܠܬܐ ܒܝܬ ܚܕ، ܬܠܬܐ. ܦܪܩܠܢ ܡܢ ܣܟܐ ܩܕܡܝܐ. ܐܬܚ ܦܠܓܚ ܣܟܐ ܬܪܝܢܐ ܥܠ ܥܒܕܐ ܡܦܘܠܛܐ. ܡܕܡ ܦܘܠܛܠܘܟ ܝܕܥܐ ܐܝܟ ܥܒܕܐ، ܓܪܓ ܒܝܗ ܘܒܝܕܥܐ ܕܝܗ ܣܟܐ ܬܪܝܢܐ ܦܠܓܝܬܘܢ ܠܗ، ܘܐܘ ܩܕܡܝܐ. ܓܠܘܙܐ ܦܠܚ ܓܠܘܙܐ ܣܝܘܡܐ، ܥܠ ܚܡܫܐ ܚܕ، ܥܠ ܚܡܫܐ ܬܪܝ ܣܝܘܡܐ، ܛܝܬ ܐܘܣܐ ܬܪܝ ܦܠܚ ܛܝܬ ܐܘܣܐ ܚܕ، ܚܕ ܡܚܠܐ ܛܝܬ، ܐܘܣܐ ܥܠܝܐ ܒܨܪ ܐܘܣܐ ܬܚܬܝܐ، ܦܦܠܛܐ ܐܘܣܐ ܚܕ. ܫܪܝܬܐ ܡܘ ܒܬ ܗܘܝܐ؟ ܟܬܒܚ ܥܒܕܐ ܡܦܘܠܛܐ، ܦܬܚܚ ܩܫܬܐ، ܓܘ ܩܫܬܐ ܡܘ ܡܬܬ؟ ܦܠܛܐ ܕܦܠܓܝܬܐ. ܬܠܬܐ ܝܬܝܪ ܬܪܝ ܛܝܬ. ܠܐ ܡܬܬ ܓܠܘܙܐ ܣܟܐ ܩܕܡܝܐ ܣܟܐ ܬܪܝܢܐ، ܠܐܢ ܦܘܠܛܠܗ ܥܒܕܐ ܡܫܘܬܦܐ. ܐܬܚ ܥܒܕܚ ܫܪܪܬܐ، ܚܙܚ ܕܘܙ ܝܘܚ ܫܪܝܐ ܠܗ ܫܘܐܠܐ ܝܢ ܠܐ. ܫܪܝܬܐ ܟܬܒܠܗ. ܐܬܚ ܟܡܐ ܣܟ̈ܐ ܐܝܬܠܢ ܐܟܐ؟ ܬܪܝ. ܐܝܐ ܓܠܘܙܐ ܚܡܫܐ ܛܝܬ ܡܚܝܠܗ ܒܣܟܐ ܩܕܡܝܐ ܘܣܟܐ ܬܪܝܢܐ. ܓܠܘܙܐ ܒܣܝܘܡܐ، ܓܠܘܙܐ ܚܡܫܐ ܒܬܠܬܐ 15، ܛܝܬ ܒܨܠܝܐ ܠܐܢ ܠܝܬܠܢ ܛܝܬ ܕܡܚܚ ܠܗ ܒܗ. ܓܠܘܙܐ ܒܣܝܘܡܐ، ܓܠܘܙܐ ܚܡܫܐ ܒܬܪܝ 10، ܛܝܬ ܒܛܝܬ، ܦܝܫܐ ܛܝܬ ܐܘܣܐ ܚܕ ܝܬܝܪ ܐܘܣܐ ܚܕ، ܦܠܛܐ ܬܪܝ. ܦܝܫܐ ܐܝܐ ܟܡܝܘܬܐ ܕܝܗܒܠܢ ܗܐ، ܐܝܕܢ ܫܪܝܬܢܝ ܦܠܛܠܗ ܬܪܝܨܬܐ. ܦܐܝܐ ܝܠܗ ܫܪܝܬܐ ܒܥܒܕܐ ܡܫܘܬܦܐ ܪܒܐ. ܐܡܝܪܢ ܓܪܓ ܡܦܠܛܚ ܩܕܡܝܐ ܥܒܕܐ ܒܝܢ ܡܢܝܢ̈ܐ، ܚܪܬܐ ܡܦܠܛܬ ܥܒܕܐ ܒܝܢ ܡܫܚܠܦܢ̈ܐ. ܐܢ ܡܫܚܠܦܢܐ ܗܘܐ ܡܫܘܬܦܐ ܓܘ ܬܠܬܢܝܗܝ، ܦܠܛܬ ܠܗ ܒܐܘܣܐ ܒܘܫ ܙܥܘܪܐ. ܟܠ ܣܟܐ ܦܠܓܬ ܠܗ ܥܠ ܥܒܕܐ، ܕܐܬܬ ܓܘ ܫܪܝܬܐ ܒܟܬܒܬ ܥܒܕܐ، ܚܪܬܐ ܟܬܒܬ ܦܠܛܐ ܕܦܠܚܝܬܐ ܥܡ ܝܕܥܬܐ ܕܝܠܗ ܓܘ ܟܡܝܘܬܐ. ܒܣܝܡܐ ܪܒܐ.